ပြည်သူပြည်သားပေါင်း အားလုံး ဂါရဝပါ။ အေနေ့ ရခိုင်သက္ကရာဇ် 1387 ခုနှစ် ဝါဂျွတ်လဆန်း 5 ရက်၊ ခရစ်နှစ် 2025 ခုနှစ် စက်တင်ဘာလ 26 ရက် သောကြာနေ့၊ Arakan Present Media က မွတ်ထားပိုင်သတင်းတိကို စတင် ထုတ်လွှင့် တင်ဆက်ပီလွာ်ဖို့ ဖြစ်ပါရေ။ အေနေ့ မွတ်ထားပိုင်သတင်းတိကို ဒေါ်ခါ အကျွန် စံသိန်းနုနဲ့အတူ ကျွန်တော် စံသိန်းထွန်းတို့က တင်ဆက်ပီလွာ်ဖို့စွာ ဖြစ်ပါရေ။ ဟုတ်ပါရေ ကိုစံသိန်းထွန်း။ အကျွန်မတို့ ရဟိန်းနီရေ သတင်းတိက ဒေါ်ခါ စစ်ကောင်စီစစ်စွဲရေပိုင် လေးမျက်နှာ မြို့နယ် ယင်းစည်ရွာ ဘုန်းကြီးကျောင်းကို ဗုံးချတိုက်ခိုက်စွာ လုံးဝ မဟိန်းခလို့ ULA/AA ပြန်ကြားရေးတာဝန်ခံက ပြောဆိုလိုက်ပါရေ။ စစ်တကောင်းမှာ အသက် 12 နှစ်အရွယ် မရမ ကျောင်းသူရှင်တစ်ယောက်ကို ဘင်္ဂလီတိ အုပ်စုလိုက် မုဒိမ်းကျင့်ခခဲ့ပါရေ။ နောက်ပြီးကေ ကျောက်ဖြူမှာ စစ်ဘေးရှောင်သုံးယောက်ကို စစ်ကောင်စီ မတရားဖမ်းဆီးလိုက်ရေ သတင်းတိ ဖြစ်ခဲ့ပါရေ။ အကိုမတို့ ရဟိန်းနီရေ သတင်းတိကိုလည်း တစ်ခေါက် ပြောပြပီပါလား။ ဟုတ်ပါယင် မစံသိန်းနု။ ဒေကနေ့ နားထောင်ကြဖို့ ပြပါသတင်းတိက ဒေါ်ခါ ဘင်္ဂလားရဒိုခရိုင်မှာ ဒိုင်းနက်လူမျိုးတစ်ယောက်ကို အကြမ်းဖက် RSO က ဖမ်းဆီးလိုက်ကြောင်း ဒေသခံတိက ပြောပါရေ။ စစ်ကောင်စီ၏ လာဖို့ အတုအယောင် ရွေးကောက်ပွဲကို နိုင်ငံတကာ ရွေးကောက်ပွဲ လေ့လာရေးအဖွဲ့တိ ကန့်ကွက်ခဲ့ပါရေ။ အိန္ဒိယမှာ အစိုးရတပ်နဲ့ ကွန်မြူနစ်တို့ တိုက်ပွဲ ဖြစ်တဲ့ သတင်းတိ ဖြစ်ပါရေ။ မစံသိန်းနုဘက်က ပြည်တွင်း သတင်းတိကို အရင်ဦးဆုံး ပြောပြပီစေချင်ပါရေ။ ဟုတ်ပါရေ ကိုစံသိန်းထွန်း။ အကျွန်မတို့ ရဟိန်းနီရေ သတင်းတိအထဲက အရင်ဦးဆုံး တစ်ပုဒ်ကို ပြောပြဖို့ ဆိုကေ စစ်ကောင်စီစစ်စွဲရေပိုင် လေးမျက်နှာ မြို့နယ် ယင်းစည်ရွာ ဘုန်းကြီးကျောင်းကို ဗုံးချတိုက်ခိုက်စွာ လုံးဝ မဟိန်းခလို့ ULA/AA ပြန်ကြားရေးတာဝန်ခံက ပြောဆိုလိုက်ပါရေ။ အကြမ်းဖက်ဖက်ဆစ် စစ်ကောင်စီ စစ်စွဲထားရေပိုင် ဧရာဝတီတိုင်း လေးမျက်နှာ မြို့နယ် ယင်းစည်ရွာ ဘုန်းကြီးကျောင်းကို အာရက္ခတပ်တော်က ဗုံးချစွာ လုံးဝ မဟိန်းခလို့ ULA/AA ပြန်ကြားရေးတာဝန်ခံ ဆရာဦးခိုင်သုခက ပြောဆိုလိုက်ပါရေ။ ကုန်ခမ်းရေ ဩဂုတ်လ 27 ရက်နေ့က လေးမျက်နှာ မြို့နယ် ယင်းစည်ရွာ ဘုန်းကြီးကျောင်းမှာ အကြမ်းဖက်စစ်ကောင်စီက မီးပီစက်ကို လိုက်လံပြသနေရာအခါ အာရက္ခတပ်တော်နဲ့ PDF တို့က ဒရုန်းနဲ့ ဗုံးချရေ ဆိုပနာ စစ်ကောင်စီက မဟုတ်မမှန် လုပ်ကြံစွပ်စွဲနေရေအပေါ် ဆရာဦးခိုင်သုခက အကိုပိုင် တုံ့ပြန် ပြောဆိုလိုက်စွာပါ။ သူတို့ စစ်ကောင်စီဖက်က စွပ်စွဲထားရေပိုင် ဧရာဝတီတိုင်း လေးမျက်နှာ မြို့နယ် ယင်းစည်ရွာ ဘုန်းကြီးကျောင်းကို ကျွန်တော်တို့ဖက်က ဗုံးချတိုက်ခိုက်ခစွာ လုံးဝ မဟိန်းခပါ။ ဒေချစွာ အကြမ်းဖက်စစ်ကောင်စီ အနေနဲ့ သူတို့စွာ သူတို့ လုပ်ပြီးကေ ရည်ရွယ်ချက်ဟိန်း လုပ်ကြံစွပ်စွဲစွာ ဖြစ်တယ်။ ဒေကိစ္စ ကျွန်တော်တို့နဲ့ လုံးဝ ပတ်သက်မှု မဟိန်းပါလို့ ဆရာဦးခိုင်သုခက ဆက်လက် ပြောကြားခဲ့ပါရေ။ ယင်းအပြင် အေ ရက်ပိုင်းအတွင်း အကြမ်းဖက်စစ်ကောင်စီစွာ အရပ်သားပစ်မှတ်တိကို ဂျက်ဖိုက်တာနဲ့ ဗုံးကြဲတိုက်ခိုက်ပြီးကေ အပြစ်မဲ့ အရှင်တိ ကျောင်းသား လူငယ်ရှင်တိ ပြည်သူတိ အများကြီးကို သတ်ဖြတ်ခခဲ့ကြောင်း၊ ယင်းပိုင် အစုလိုက်အပြုံလိုက် သတ်ဖြတ်တေ စစ်ရာဇဝတ်မှုတိကြောင့် နိုင်ငံတကာမှာ စစ်ကောင်စီ နိုင်ငံရေးပုံရိပ်တိ အများကြီး အကျိုင်းအတန် အရောက်ဆိုပြီးကေ မြောက်ထဲကို ရောက်နေရေလို့လည်း ဆရာဦးခိုင်သုခက ပြောဆိုထားပါရေ။ ယင်းကြောင့် စစ်ကောင်စီစွာ တခြားအဖွဲ့အစည်းတိကိုလည်း သူတို့ပိုင် မြောက်ထဲ ရောက်စေချင်လို့ ကိုယ့်ဘက်တုံ့ပြန်ကေ တခြားလူတိကိုလည်း ပြဖို့ ဆိုရေ ဝံပုလွေ မြင်ကွင်း စိတ်ဓာတ်တိနဲ့ ဒေကိုပိုင် လုပ်ကြံစွပ်စွဲ ဝါဒဖြန့် တိုက်ခိုက် ဖော်ပြနေစွာ ဖြစ်ကြောင်းလည်း ဆရာဦးခိုင်သုခက ရှင်းပြခဲ့ပါရေ။ ULA/AA အနေနဲ့ အကြမ်းဖက်စစ်ကောင်စီ ရိုးသားမှု မဟိန်းရေ နိုင်ငံရေး လုပ်ဆောင်ချက်တိကို အသိအမှတ် မပြုဆိုကေလည်း ဒေကိုပိုင် အကြမ်းဖက်တိုက်ခိုက်မှုတိ အများပြည်သူ ထိခိုက်နစ်နာစေရေ လုပ်ရပ်တိကို လုံးဝ လုံးဝ အားမပေးပါကြောင်း ပြင်းပြင်းထန်ထန် ဆန့်ကျင်ပါကြောင်းလည်း ဆရာဦးခိုင်သုခက ဆက်လက် ပြောကြားခဲ့ပါသေးရေ။ ဆက်လက်ပြီးကေ စစ်တကောင်းမှာ အသက် 12 နှစ်အရွယ် မရမ ကျောင်းသူရှင်တစ်ယောက်ကို ဘင်္ဂလီတိ အုပ်စုလိုက် မုဒိမ်းကျင့်ခခဲ့ပါရေ။ ဘင်္ဂလားဒေ့ရှ်နိုင်ငံ စစ်တကောင်း တောင်တန်းဒေသ ခါဂရာရှရီ မြို့မှာ အသက် 12 နှစ်အရွယ် ရခိုင်မျိုးနွယ်စုဝင် မရမ ကျောင်းသူရှင်တစ်ယောက်ကို ဘင်္ဂလီ လူငယ် သုံးယောက်က အုပ်စုလိုက် မုဒိမ်းကျင့်ခရေလို့ The Hill Voice Media ကနေပနာ အတည်ပြု ဖော်ပြပါရေ။ ယင်း အုပ်စုလိုက် မုဒိမ်းကျင့်ခံခရရေ အသက် 12 နှစ်အရွယ် ရှစ်တန်း ကျောင်းသူရှင်စွာ ခါဂရာရှရီ မြို့ သီကီနာလာ ရပ်ကွက် 1 မှာ နေထိုင်ရေလူ ဖြစ်ပါရေ။ အဖ ဖြစ်သူ၏ ပြောကြားချက်အရ ခါတိုင်း နေ့တိ ဆိုကေ ညစာ 9 နာရီ လောက်မှာ အိမ်သို့ ပြန်ရောက်နေကျ သမီးရှင်စွာ စက်တင်ဘာလ 23 ရက်နေ့က ညကျုံနဲ့ အိမ်ခန်းမှာ ပျောက်နေခပါရေ။ လိုက်လို့ ရှာခဲ့တဲ့အခါမှာ သီကီနာလာ ရပ်ကွက် 1 ဘုန်းကြီးကျောင်းအနားမှာ ည 11 နာရီ အချိန် သတိမေ့နေရေ သမီးရှင်ကို တွေ့ခရပါရေလို့ ဆိုပါရေ။ ယင်း မုဒိမ်းကျင့်ခံရရေ ကျောင်းသူရှင် ၏ ပြောကြားချက်အရ သူစွာ ဆရာဦးသာချောင်း ၏ ညကျုံက အိမ်သို့ ပြန်လာရေအချိန် ဘုန်းကြီးကျောင်းနားအရောက်မှာ ဘင်္ဂလီ လူငယ် သုံးယောက်က အသူ့ကို အတင်းအဓမ္မ ဖမ်းချုပ်လိုက်ပနာ ညစာ 9 နာရီကနေ 11 နာရီအထိ အုပ်စုလိုက် မုဒိမ်းကျင့်ခခဲ့တယ်လို့ ဆိုပါရေ။ ယင်း မုဒိမ်းကောင် ဘင်္ဂလီ သုံးယောက်စွာ မုဒိမ်းကျင့်ပြီးနောက် ကျောင်းသူရှင်၏ နှာခေါင်း ပါးစပ်တိကို မီးစီးရေတိ လုပ်ပနာ ထွက်ပြေးလာခ ကေ့တေလို့ ယင်းကျောင်းသူရှေ့က ငိုယိုပြီးကေ ပြန်ပြောပြပါရေ။ လက်ဟိမှာ ယင်းသားငယ် မဒိန်းမွန်းကို ခါဂရာရှရီ စဒါ ရဲစခန်းမှာ အမှုဖွင့်ထားပြီးကေ တရားခံတိကို ချက်ချင်း ဖမ်းဆီးအရေးယူပေးဖို့နဲ့ စံပြပြစ်ဒဏ် ချမှတ်ပေးဖို့ စစ်တကောင်းကျောင်းသားသမဂ္ဂအဖွဲ့တိက ဆန္ဒပြတောင်းဆိုမှုတိ အပြင်းအထန် ဆက်လက်ဖြစ်ပွားနေကြောင်းလည်း သိဟိရပါရေ။ အရာတစ်ပုဒ်ကတော့ခါ ကျောက်ဖြူမှာ စစ်ဘေးရှောင်သုံးယောက်ကို စစ်ကောင်စီက မတရားဖမ်းဆီးခပါရေ။ ကျောက်ဖြူမြို့နယ်မှာ စက်တင်ဘာလ 25 ရက်နေ့ နေခင်းပိုင်းက ဒေသခံစစ်ဘေးရှောင်သုံးယောက်ကို အကြမ်းဖက်ဖက်စစ် စစ်ကောင်စီက မတရားဖမ်းဆီးလိုက်ရေလို့ ဒေသခံတိက ပြောပါရေ။ ယင်းဖမ်းဆီးခံရရေ လူတိမှာတော့ခါ ကျောက်ဖြူမြို့နယ် ဂေါ်ဒူရွာကနေ ချောင်းဝရွာမှာ စစ်ဘေးရှောင်နေကေ ဦးသိန်းကျော်အောင် 57 နှစ်၊ ဒေါ်မခိုင်ဦး 40 နှစ်နဲ့ ဒေါ်တန်တန်ဆန်း 32 နှစ်တို့ ဖြစ်ကေပါရေ။ သူတို့သုံးယောက်စွာ စက်တင်ဘာလ 24 ရက်နေ့ နေခင်း 12 နာရီလောက်က သူတို့စစ်ဘေးရှောင်နေကေ ချောင်းဝရွာကနေ ဇာတိဂေါ်ဒူရွာသို့ မြေဩဇာထုတ်ဖို့နဲ့ ခရမ်းသီးကောက်ဖို့ဆိုပနာ လာခရေလို့ ဒေသခံတစ်ယောက်က ကျွန်တော် Arakan Business Media ကို ပြောပါရေ။ ယင်းနောက် ဂေါ်ဒူရွာသို့အနားဟိ ဒေသအခေါ် ရေစိုးချောင်းနားအရောက် ယင်းနေရာမှာ ကင်းပုန်းဝပ်နေကေ စစ်ကောင်စီတပ်ဖွဲ့ဝင်တိက သူတို့သုံးယောက်ကို ဂေါ်ဒူရွာဘုန်းကြီးကျောင်းဖက်သို့ ဖမ်းခေါ်လာခရေလို့ ဆိုပါရေ။ ယင်းအတူ ကုန်ခါရေ စက်တင်ဘာလ 3 ရက်နေ့ကလည်း ကျောက်ဖြူမြို့နယ် ဝတောရွာမှာ စစ်ဘေးရှောင်နေကေ ကရင်ရှယ်ရွာက ဒေသခံနှစ်ယောက်ကိုလည်း အကြမ်းဖက်စစ်ကောင်စီတပ်က မတရားဖမ်းဆီးလာခပါသေးရေ။ အာရက္ခဒေသအတွင်းမှာ စံချိန်တင်ကျဆုံးမှုနဲ့ အများဆုံးရင်ဆိုင်နေရတဲ့ အကြမ်းဖက်စစ်ရှုံး စစ်ကောင်စီစွာ အပြစ်မဲ့အရပ်သားပြည်သူလူထုတို့အပေါ် မတရားဖမ်းဆီး နှိပ်စက်သတ်ဖြတ်မှုတိကို လူမဆန်စွာ ရက်ရက်စက်စက် ပြုလုပ်ပနာ စစ်ရာဇဝတ်မှုတိကို ပြောင်ပြောင်တင်းတင်း ချိုးဖောက်လို့ဟိနေကြောင်းလည်း သိဟိရပါရေ။ ကောင်းပါပြီ မစင်တင်နော်။ အခုတော့ ကျွန်တော်တို့ ပြင်ပသတင်းတိဖက်ကို ကြည့်ခဲ့ပါမယ်။ ဘင်္ဂလားဒေ့ရှ် ရာဒိုခရိုင်မှာ ဒိုက်နဲလူမျိုးတစ်ယောက်ကို အကြမ်းဖက် RSO ဖမ်းလိုက်ကြောင်း ဒေသခံတိ ပြောရေသတင်းပါ။ ဘင်္ဂလားဒေ့ရှ်နိုင်ငံ ရာဒိုခရိုင် နယ်ကျောက်စရီမြို့နယ်မှာ နွားကျောင်းလာရေ ဒိုက်နဲလူမျိုးတစ်ယောက်ကို အစ္စလာမ်မစ်အစွန်းရောက် စစ်သွေးကြွ အကြမ်းဖက်အဖွဲ့တစ်ခုဖြစ်တဲ့ RSO အဖွဲ့က ဖမ်းဆီးလိုက်ကြောင်း ဒေသခံတိက အခိုင်အမာ ပြောဆိုပါရေ။ ဖမ်းဆီးခံရရေလူစွာ နယ်ကျောက်စရီမြို့နယ်ဟိ ဂွင်ဒန်ကျေးရွာအုပ်စု ဘါလူခီယာရွာသား ဒိုက်နဲလူမျိုး ဝါမောင်တင်ချင်ဂျာ 55 နှစ် ဖြစ်ပါရေ။ သူစွာ ကုန်ခါရေ စက်တင်ဘာ 23 ရက်နေ့မှာ တောင်တော နွားကျောင်းလာစဉ် ပျောက်ဆုံးလာစွာဖြစ်ပြီး RSO က ဖမ်းလိုက်ကြောင်း ရွာသားတိက ဆိုပါရေ။ လက်ဟိ အစ္စလာမ်မစ်အစွန်းရောက် စစ်သွေးကြွ အကြမ်းဖက် RSO အဖွဲ့စွာ ဘါလူခီယာရွာနဲ့ ကပ်နေရေ နယ်စပ်မှတ်တိုင် 3941 အနား ဝါကူဒုံတောင်ကုန်းနဲ့ ဂါမွိုင်းချောင်း ဧရိယာမှာ အခြေစိုက်စခန်းချထားရေလို့ ဒေသခံတို့က ဆိုပါရေ။ ဘင်္ဂလားဒေ့ရှ်နယ်မြေထဲ စစ်သွေးကြွ အကြမ်းဖက်အဖွဲ့တိကို အာဏာပိုင်တိက ယင်းပိုင် လွတ်လွတ်လပ်လပ် စခန်းချလှုပ်ရှားခွင့်ပြုပနာ ကူညီဆောင်ရွက်ပေးနေမှုကြောင့် ဒေသခံတိအကြား စိုးရိမ်မှုတိ မြင့်တက်နေကေစွာပါ။ တချိန်တည်းမှာ ဘင်္ဂလားဒေ့ရှ်အာဏာပိုင်တိစွာ ဘင်္ဂလားဒေ့ရှ်နိုင်ငံအတွင်း မှတ်ပုံတင်နေထိုင်ခဲ့တဲ့ မွတ်စလင်မဟုတ်တဲ့ မြို၊ သက်၊ ဒိုက်နဲ၊ ခမီ၊ မရမာ၊ ရခိုင် စတဲ့ ဌာနေတိုင်းရင်းသားတိကို ဖိနှိပ်မှုတိ ပိုလို့ တိုးမြှင့်လုပ်ဆောင်လာပြီးကေ အခြားတစ်ဖက်မှာ အစ္စလာမ်မစ်အစွန်းရောက် စစ်သွေးကြွ အကြမ်းဖက်အဖွဲ့တိဖြစ်တဲ့ ARSA RSO အဖွဲ့တိကိုလည်း ဘင်္ဂလားဒေ့ရှ်နိုင်ငံအတွင်း နေရာချပေးပနာ ထောက်ပံ့ကူညီမှုတိ အပြည့်အဝ ပေးနေရေအတွက် ဒေသခံတို့အကြား စိုးရိမ်မှုတိ တိုးပွားလာနေကြောင်း သိဟိရပါရေ။ အရာတစ်ပုဒ်အနေနဲ့ စစ်ကောင်စီ အတုအယောင်ရွေးကောက်ပွဲကို နိုင်ငံတကာရွေးကောက်ပွဲ လေ့လာရေးအဖွဲ့က ကန့်ကွက်လိုက်တဲ့သတင်းပါ။ အကြမ်းဖက်စစ်ကောင်စီ ပြုလုပ်ဖို့ စီစဉ်နေရေ ရွေးကောက်ပွဲစွာ တရားဥပဒေနဲ့မညီရေ အမည်ခံရွေးကောက်ပွဲအဖြစ် နိုင်ငံတကာရွေးကောက်ပွဲ လေ့လာရေးအဖွဲ့ သုံးဖွဲ့က ကန့်ကွက်ထားကြောင်း Defend Myanmar Democracy က ဒီဇင်ဘာ 24 ရက်နေ့မှာ ထုတ်ပြန်ထားပါရေ။ ထုတ်ပြန်ချက်အတွင်း ဒီမိုကရေစီနဲ့ ရွေးကောက်ပွဲဆိုင်ရာ အကူအညီပေးရေး နိုင်ငံတကာအဖွဲ့အစည်း International IDEA၊ လွတ်လပ်တဲ့ ရွေးကောက်ပွဲများဆိုင်ရာ အာရှကွန်ရက်နဲ့ CLAT de Madrid အသင်းတို့က ကုန်ခါရေ ဖေဖော်ဝါရီ 26 ရက်နေ့မှာ စစ်အုပ်စုက ပြုလုပ်ဖို့ တရားဥပဒေနဲ့မညီရေ အမည်ခံရွေးကောက်ပွဲကို ပြတ်ပြတ်သားသား ငြင်းပယ်ခရေလို့ ဖော်ပြထားစွာပါ။ အကြမ်းဖက်စစ်ကောင်စီစွာ ပြည်သူလူထုက ဒီမိုကရေစီနည်းကျ ရွေးကောက်တင်မြှောက်ထားရေ အစိုးရနဲ့ လွှတ်တော်ကို မတရားအာဏာသိမ်းယူခစွာ ပြည်သူလူထုပေါ် အကြမ်းဖက်မှု အများအပြား ပြုလုပ်ခစွာ အတိုက်အခံနိုင်ငံရေးပါတီတိပေါ် ဖိနှိပ်ရေ ဥပဒေတိ ပြဌာန်းစွာ နိုင်ငံရေးခေါင်းဆောင်တိနဲ့ တက်ကြွလှုပ်ရှားသူတိကို ဖမ်းဆီးထောင်ချစွာ သတင်းမီဒီယာတိပေါ် ပြင်းပြင်းထန်ထန် ကန့်သတ်တားမြစ်ထားစွာ လူ့အခွင့်အရေး ချိုးဖောက်မှုတိကို စနစ်တကျ ကျူးလွန်စွာ မဲစာရင်းအတွက် သန်းခေါင်စာရင်း အချက်အလက်တိစွာ ယုံကြည်ဖို့ မရှိစွာနဲ့ နိုင်ငံတကာ ရွေးကောက်ပွဲဆိုင်ရာ စံချိန်စံနှုန်းတိကို ချိုးဖောက်နေစွာတိကြောင့် အကြမ်းဖက်စစ်ကောင်စီ ရွေးကောက်ပွဲကို ငြင်းပယ်လိုက်စွာ ဖြစ်တယ်လို့ ဆိုပါရေ။ ယင်းအပြင် နိုင်ငံတကာအသိုင်းအဝိုင်းအနေနဲ့ အကြမ်းဖက်စစ်ကောင်စီ ရွေးကောက်ပွဲကို လုံးဝအကူအညီမပီးဖို့၊ ဒဏ်ခတ်ပိတ်ဆို့မှုတိ ပြုလုပ်ပီးဖို့၊ 2020 ခုနှစ် ရွေးကောက်ပွဲရလဒ်ကို လက်ခံပီးဖို့နှင့် မြန်မာပြည်က ဒီမိုကရေစီအင်အားစုတိနှင့် ပူးပေါင်းဆောင်ရွက်ဖို့ တိုက်တွန်းတောင်းဆိုထားပါသည်။ ယင်းအဖွဲ့သုံးဖွဲ့စွာ ရွေးကောက်ပွဲလုပ်ငန်းစဉ် ဥပဒေနှင့် ဆက်စပ်ရေ သတင်းအချက်အလက်တိကို ဆန်းစစ်လေ့လာရေ နိုင်ငံတကာရွေးကောက်ပွဲ စောင့်ကြည့်လေ့လာရေးအဖွဲ့တိ ဖြစ်တယ်လို့ ထုတ်ပြန်ချက်အရ သိရှိရပါသည်။ နောက်ဆုံးတစ်ပုဒ်အနေနဲ့ အိန္ဒိယမှာ အစိုးရတပ်နှင့် ကွန်မြူနစ်တို့ကြား တိုက်ပွဲဖြစ်တဲ့သတင်းပါ။ အိန္ဒိယနိုင်ငံ ရီဘိုင် ဂျာခန်းပြည်နယ်မှာ စက်တင်ဘာ 24 ရက်နေ့ မိုးထဘက်က အစိုးရတပ်နှင့် ကွန်မြူနစ်တို့ကြား တိုက်ပွဲဖြစ်ပွားခဲ့ကြောင်း The Indian Express News က အတည်ပြုပါသည်။ ဂျာခန်းပြည်နယ် ပမ်လာခရိုင်တွင် ကွန်မြူနစ်တို့နှင့် ဖြစ်ပွားခဲ့ရေ ယင်းတိုက်ပွဲတွင် ကွန်မြူနစ်သုံးယောက် ကျဆုံးမနာ ရိုင်ဖယ်သုံးလက်ကို သိမ်းဆည်းရမိခဲ့ကြောင်း အစိုးရဘက်က သတင်းထုတ်ပြန်ထားစွာပါ။ လက်ရှိတိုက်ပွဲဖြစ်ပွားရေ ဂျာခန်း ဂျန် မုကတီ ပရိရှတ် JJMP ကွန်မြူနစ်တပ်စွာ မူစီတုံးဝါဒ ကွန်မြူနစ်အုပ်စုဖြစ်ပြီးကေ အိန္ဒိယကွန်မြူနစ်ပါတီ CPI က ခွဲထွက်လာရေ အဖွဲ့ဖြစ်ပါသည်။ အိန္ဒိယနိုင်ငံ ရီဘိုင် ဂျာခန်း၊ ဥတ္တာပရာဒက်ရှ်နှင့် ဂျဟတ်တီဂရက်ရှ် ပြည်နယ်တိမှာ ကွန်မြူနစ်လှုပ်ရှားမှုတိ ဆက်လက်ရှိနေတုန်းဖြစ်ပြီးကေ အစိုးရတပ်ဖွဲ့တိနှင့် မကြာမကြာ တိုက်ပွဲတိ ဖြစ်ပွားခဲ့ကြောင်း အိန္ဒိယသတင်းတိက ဖော်ပြခဲ့ပါသည်။ ဟုတ်ပါတယ် ကိုစံသိန်းထွန်း၊ အခုတစ်ခါမှာတော့က အားကစားသတင်းတိဘက်သို့ အလှည့်ပေးခဲ့ပါမယ်။ လာဖို့ရာသီမှာ ကွင်းလယ်လူ Alex Scott ကို ခေါ်ယူဖို့ မန်ယူအသင်း သဘောတူညီမှု ရရှိခဲ့ပါတယ်။ မန်ယူအသင်းစွာ ကိုလံဘီယာကလပ် ဖော်တာလီဇာအသင်း၏ လူငယ်ကွင်းလယ်ကစားသမား အသက် 17 နှစ်အရွယ် Alex Scott ကို ခေါ်ယူဖို့အတွက် ကနဦးသဘောတူညီမှု ရရှိခဲ့တယ်လို့ စက်တင်ဘာလ 25 ရက်နေ့ မိုးထဘက်က The Sun အားကစားသတင်းဌာနမှာ ဖော်ပြပါတယ်။ ကိုလံဘီယာ U17 လက်ရွေးစင် ကွင်းလယ်ကစားသမား Alex Scott စွာ လာဖို့ 2026 ဇူလိုင်လမှာ အသက် 18 နှစ်ပြည့်ဖို့ ဖြစ်ပြီးကေ ယင်းအချိန်ခါမှာ မန်ယူအသင်းနှင့်အတူ လာရောက်ပူးပေါင်းဖို့လို့လည်း သိရပါတယ်။ မန်ယူနှင့် သဘောတူညီမှု ရရှိခဲ့ရေ သူစွာ ကိုလံဘီယာ U17 မှာ အသင်းခေါင်းဆောင်အဖြစ် တာဝန်ယူထားပြီးကေ အသင်းအတွက် နိုင်ငံတကာပွဲစဉ်ကိုးပွဲအထိ ပါဝင်ထားတယ်လို့လည်း သိရပါတယ်။ မန်ယူအသင်းစွာ ဒီနှစ်ဘောလုံးရာသီ ပရီးမီးယားလိဂ် ပွဲစဉ်ငါးပွဲ ကစားထားစွာမှာ နှစ်ပွဲနိုင် တစ်ပွဲသရေ နှစ်ပွဲရှုံးပနာ ရမှတ် ခုနစ်မှတ်နှင့် အမှတ်ပေးဇယား၏ အဆင့် 11 နေရာမှာ ရပ်တည်လို့ ရှိနေပါတယ်။ ကောင်းပါပြီ မစင်တင်နော်၊ ယခုတစ်ခါ ကျွန်တော်က အာဖဂန်နစ္စတန် အမျိုးသမီးအသင်း ပထမဦးဆုံး တရားဝင်ဘောလုံးပွဲ ကစားဖို့ ရှိရေသတင်းကို ပြောပြပေးချင်ပါတယ်။ ကမ္ဘာ့ဘောလုံးအဖွဲ့ချုပ် FIFA က ကျောထောက်နောက်ခံပြုထားရေ တရားဝင်ဘောလုံးပြိုင်ပွဲကို အာဖဂန်နစ္စတန် အမျိုးသမီးလက်ရွေးစင်ဘောလုံးအသင်း ပထမဆုံးအကြိမ်အဖြစ် ဝင်ရောက်ကစားဖို့ ရှိကြောင်း FIFA က ဗုဒ္ဓဟူးနေ့မှာ ထုတ်ပြန်ခဲ့ပါသည်။ အာဖဂန်နစ္စတန် အမျိုးသမီးအသင်းစွာ အသင်းလေးသင်းနှင့် လာဖို့ အောက်တိုဘာလ ဒူဘိုင်းမှာ ကျင်းပဖို့ ရှိရေ ဘောလုံးပွဲမှာ ဝင်ရောက်ယှဉ်ပြိုင်ဖို့စွာ ဖြစ်ပါသည်။ ယင်းလေးသင်းပါ ပြိုင်ပွဲကို အိမ်ရှင် UAE၊ အာဖဂန်နစ္စတန်၊ ချက်၊ လစ်ဗျားအသင်းတို့ ပါဝင်ကစားဖို့စွာပါ။ ကမ္ဘာ့ဖလား ခြေစစ်ပွဲမှာ အာဖဂန်နစ္စတန်နိုင်ငံကို တရားဝင်ကိုယ်စားမပြုရသေးရေ အာဖဂန်နစ္စတန် အမျိုးသမီးအသင်းအနေနဲ့ လွန်ခဲ့ရေ 2018 ခုနှစ်ကပင် တရားဝင်အမျိုးသမီးဘောလုံးပြိုင်ပွဲ မကစားရသေးကြောင်း သိရပါသည်။ ယင်းအပြင် 2021 ခုနှစ်က တာလီဘန်အစိုးရ အာဏာပြန်ရလာပြီးနောက် အမျိုးသမီးအားကစားကို ပိတ်ပင်ခဲ့စွာလို့ သိရှိရပါသည်။ ဟုတ်ပါတယ်၊ ဒီကနေ့ မိုးထဘက်သတင်း အစီအစဉ်တိကတော့ ဒီလောက်ပါဗျ။ သတင်းတိကို ကျွန်တော်တို့ မောင်နှမနှစ်ယောက်က ပြောပြပေးခဲ့စွာပါ။ ကျွန်တော်တို့ Arakan Princess Media က ထုတ်လွှင့်တင်ဆက်ပေးနေရေ သတင်းအစီအစဉ်တိကို နေ့စဉ် မိုးထဘက် 8 နာရီနဲ့ ညစာဘက် 8 နာရီတို့မှာ Facebook၊ YouTube နဲ့ Telegram Channel အပြင် website မှာလည်း ဝင်ရောက်ဖတ်ရှုနားထောင်နိုင်ပါသည်။ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download ဆွဲပနာ ဝင်ရောက်နားထောင်နိုင်ပါသည်။ အာရက္ခပြည်သူပြည်သား မိတ်ဖက်ညီအစ်ကိုမောင်နှမအပေါင်းတို့၊ အခုလက်ရှိ ကြုံတွေ့နေရတဲ့ အခက်အခဲ အကျပ်အတည်းတွေကနေ အမြန်ဆုံး လွတ်မြောက်နိုင်ကြပါစေလို့ ကျွန်တော် Arakan Princess Media ညီအစ်ကိုမောင်နှမတွေက ဆုမွန်ကောင်းတောင်းပေးလိုက်ပါတယ်။ နားထောင်ပေးကြတဲ့အတွက်လည်း ကျေးဇူးအများကြီးတင်ပါတယ်။